ዳላ ዲብ ህሌኩም ሰላማትና ትከበቶ ሓይሳም ወሓይሳት መታቅብላትና ናይ ለሰዓት አክባር እግል ንቀድም እግልኩም ቱ። ከእሰልፍ አርእስ አክባር። ካስ ህያብ ሕርየት ዲብ ምዴርያት ሽዕብ ባጽዕ ወግንዳዕ ወደህላክ ዝያረት ወዴት። ዲብ ምዴርየት መንደፈራ አገር ሐካይም ዲብ ዳፍዖት ሕማም ጥጋዕ ዶር ለአገዱ ህለው። ዲብ አቅሊም ምግብ እግል ሸዐብ መሓደራት ፖሊስ ሰርገላ። ኢራን መቅደረተ ዐስከርየት እግል ተአተርድ ከድም ህሌት። ቅብለት ኮርያ፣ አሜሪካ ወግብለት ኮርያ እግለን ተሐዝር ህሌት። ቻይና፣ ኮስታሪካ ዕላቀተን እግል ትተረድ ክምሰል ከድመ ሸርሐያ። አርእስ አክባር ታፍዓኩም፣ አዜ ህዬ ዲብ ተፋሲል አክባር እግል ንትዐዴ። ካስ ህያብ ሕርየት ጀውለተ ዲብ አቅሊም ቅብለት በሐር ቀያሕ ተአተላሌ ህሌት። ተፋሲል ናይ እሊ ከበር መንሱር ዑስማን እግል ትቀድሙ እግልናቱ። እት ዮም 24 አፕሪል፣ ምን ናቅፋ ለትበገሰት ካስ ህያብ ሕርየት፣ ዲብ ምዴርያት ሽዕብ፣ ግንዳዕ፣ ባጽዕ ወደህላከ ጀውለት ወዴት። ለካስ እት ዮም 25 አፕሪል እት ሽዕብ ሐቆ ለትመዬት፣ እት ዮም 26 አፕሪል ሐቆ አዝህር እብ ሄራር እብ አርድ ዐመልየት ፈንቅል ለትኤተነ ዲበ ለአግደ ትርበት ድዋራት መሓዝ ቅንጻል እንደ ኬደት፣ ገድገድ ወሸበሕ ዲብለ በጽሐት እቱ፣ ሸዐብ እብ ነያረት ከበተያ። ዲብ መትከለ ቤት እት ለገብአት ዓደት ህዬ፣ ምዲር ምዴርየት ሽዕብ አሰይድ አቡበከር እብራሂም፣ እግል ምዲር ምዴርየት ግንዳዕ አሰይድ ዑመር የሕያ ሰለመያ። ሐቆ እላ፣ ካስ ህያብ ሕርየት፣ እግለ ጀብሀት ሸዕብየት ተሕሪር ኤሪትርያ ሚነት ባጽዕ እት ሐን መራቀበተ እግል ተአቴ ለበትከቱ ጽርግያ እንደ ጸብጠት፣ አስክ ግንዳዕ ሐቆ ለተጀሀት፣ እብ ደንጎሎ ተሓት ወለዓል እንደ ወዴት፣ ዲብላ መዕረከት ትርድት ለገብአ እታ፣ ወእስትሽሃድ ብዙሕ ለትደፈዐ ዲባ ጀብሀት ግንዳዕ፣ እብ ዕፌ ዓዳት ወፈን ከብተ ገብአ እላ። ከሚስ 27 አፕሪል ቀደም አዝህር፣ ዲብ ግንዳዕ፣ ገሕቴላይ ወደንጎሎ ተሓት ወለዓል እብ ሸዐብ፣ ሸቃለ ወአንፋር ቅዋት ድፋዕ ስርሐ ሐቆ ለገብአ እላ፣ ዲብ ማይ አጣል እት ለገብአት ዓደት፣ ምዲር ምዴርየት ባጽዕ አሰይድ ሀይለ አስፈሃ፣ ምን ምዲር ምዴርየት ግንዳዕ አሰይድ ዑመር የሕያ ሰለመያ። ካስ ህያብ ሕርየት ባጽዕ ዲብለ በጽሐት ዲቡ፣ ሸዐብ እት ሸዋርዕ እንደ ፈግረ እብ ነያረት ከበተያ። ምን ለጀራይም ክቡድ ቅብጸት ለጀረ ዲቡ ሜዳን ሲኔማ ስጋለት ህዬ፣ እብ አሴራር ሸዐብ፣ ቅወት ጀው ወቅወት በሐር እንደ ተሌት፣ አስክላ ዝክረት እግል ልግባእ ዲቡ ለትሐረ ተምሳል ሹሀዳእ ሰሊና አተጀሀት። ዲቡ ህዬ፣ ዕፌ ዓዳት ወፈን ቀርበ። ማሌ 28 አፕሪል፣ ቀደም አዝህር እት ጅወ ባጽዕ፣ ቅብላት ፍንዱቅ ደህላክ እት ለገብአት ዓደት፣ ምዲር ምዴርየት ባጽዕ አሰይድ ሀይለ አስፈሃ፣ እግል ምዲር ምዴርየት ደህላክ አሰይድ አሕመድ ዐሊ ቦካልያ ክም ሰለመያ፣ እብ ሄራር እብ በሐር አስክ ምዴርየት ደህላክ አተጀሀት። ሸዐብ ህዬ፣ ዲብ እዳረት ደዋይሕ ጀምሂሌ እብ ሰስዒት ዓዳት ከበተያ። ካስ ህያብ ሕርየት፣ ዮም 29 አፕሪል ገጽ ፍጅር፣ ዲብ ምዴርያት ፈሮ ወገልዓሎ ጀውለት ሐቆለ ወዴት፣ ፍጅር 30 አፕሪል ዲብ ጢዖ እት ለትገብእ ዓደት፣ አቅሊም ግብለት በሐር ቀያሕ እግል ትትሰለም ቱ። ዲብ ምዴርየት መንደፈራ ለሸቁ ወካይል ዓፍየት ደገጊት አው አገር ሐካይም ዛሂረት ሕማም ጥጋዕ እግል ልክርዖ ዲበ ገብእ ለሀለ መጅሁዳት ዶር ውቁል ለአገዱ ክምሰል ህለው መስኡል መአሰሳት ዓፍየት ናይለ ምዴርየት ነርስ ኢሳቅ ገብረሃንስ ሐበራ። እት ዮም 26 አፕሪል ምስል ስካን መዲነት መንደፈራ ዲበ ወደዩ ህድግ ነርስ ኢሳቅ፣ ሕማም ጥጋዕ ዲበ ምዴርየት ምና ልትረአው ለልዐደ ሕማማት ክምሰልቱ ሐቆለ ሐበራ፣ እተ ሐልፈት ሰነት ዛህራት ለሕማም እግል ሸነኮት ምና ገብአ ወራታት ዳወዮት ወታያን 76 ምእታይት እብ ሐካይም አገር ክምሰል ሰርገላ ዋድሐ። ዲባ ምዴርየት 61 ሐካይም አገር እንደ ትፈረረው፣ ዲብ አፍዘዖት መጅተማዕ ሸነኮት አስባብ ለሕማም ክምሰልሁመ እት ዳወዮት ሐማይም ሸቁ ክምሰል ህለው እንደ ሸርሐ ህዬ፣ እት ክርዓት መትመዳድ ለሕማም ወእብሊ ሕማም ለትመጽእ ሞት ዲብ ሸነኮት ለልትሐመድ ዶር ለአገዱ ክም ህለው ሐበራ። ዲብ ደንጎበ ነርስ ኢሳቅ እግል ዳፍዖት ሕማም ጥጋዕ ሙጅተማዕ እብ ሰብ ምህነት ለልትሀየብ ምክር ወመምርሒታት እቡ እግል ሊጊስ እንዳ አትፋቀዳ፣ ነዳፈት ድዋር ለአትከርዐ ማይ ደፊን ለሕማም ለለሓልፍ ሐናኒት እግል ትሸነክ ሰበት ሰዴ፣ ሸዐብ እግል ልትነፈዕ እቡ ትፋና። ሙሽተርከት ዲብ ሀበው ረአይ፣ ናሙስያት እብ ዋጅብ ዲብ መንፈዐት እግል ልውዓል አትፋዝዖት እግል አተላሌ፣ እት ድዋራት መሓዛት ወዐወሊ ለሀላ ለተዐቀረ ማይ ሰበብ መትፈራይ ሐናኒት ሰበት ገብእ፣ ድድ ሐናኒት አስማም እግል ልትረሽረሽ ዲቡ ትፋነው። ሙዲር ምዴርየት መንደፈረ አሰይድ ሕዝቅያስ ውህበት እብ ጀህቱ፣ ዛህረት ለልዐዲ ሕማማት እግል ራቀቦት ለገብእ ጅህድ፣ እብላ ፋዝዐት መሻረከት ሸዐብ ወፈዓልየቱ እግል ትሰርገል እግል ልተለ አትፋቀዳ። ሙጅተማዕ ሸቅሎም እብላ ትወቀለት ለገዱ ለህለው ሐካይም እገር ህዬ ሐመዳ። ዋልዴን ዲብ ረበዮት አጀኒቶም ለትወቀለት እግል ልሻርኮ ቃእድ ቦሊስ አቅሊም ምግብ ሌተናንት ኮሎኔል ገብረሚካኤል ዲብ ዮም 26 አፕሪል ምስል ስካን ምዴርየት ገዳይፍ ዲበ ወደዩ ሰሚናር ሊከ ቀደመ። እብ ሸባብ ደረሰ ለጀረ ጀራይም ወኪደት ቃኑን እግል ልውሐድ ወዲብ ሐን መራቀበት እግል ልግባእ መዓወነት ዋልዴን ምስል ፖሊስ ክምሰል ተአትሐዘ ለሐበረ ሌተናል ኮሎኔል ግርማይ፣ ዲብ ታብዖት ወረበዮት ዲብ ዕምር ሸበት ለህለው ሸባብ መትአያስ እግል ለህሌ ተሐሰበ። እት ሰነት 2022 ምነ ሰጀለ ጀራይም ወዐገብ ለአበዝሐ ዲብ ዕምር 15 እስክ 18 ሰነት ለህለው ደረሰ ምን ሱሳይ እስክ ዐስራይ ፈስል ለጀረ ክምሰልቱመ አብርሀ። ለአበዝሐ ጀራይም ለተአመረ መሻረከት ሸዐብ ክምሰልቱ ሐቆ ለሐበረ ህዬ፣ ዔብ ኢብሂል ለጸንሐ ዓዳት ሸዐብ ኤረትርያ ሰበት ኢኮን ለልትርኤ ዐደም ሕስር ወኢርፍዐት መስኡልየት እግል ልሸነክ ክምሰል ወጅብ አፍሀመ። ሙዲርየት ምዴርየት ጎዳይፍ አሰይዳ ተብለጽ ተወልዴ ወቃኢደት ሳብዓይ መርከዝ ፖሊስ ካፕቴን መርየም እድሪስ እብ ጀሀተን፣ ለሰሚናር እግል ዝያድ ዐውተ ወፍገሪት ሸቅል ለልአትናይት ክምሰልቱ ሐቆለ ሸርሐያ፣ ዋልዴን እግል ውላዶም እብ ሰዋልፍ ምጅተማዕ እግል ልረብዎም ዶር ወቁል ክምሰል ቦም አትፋቀደያ። መሻርከት ህዬ ዳፍዖት ጀራይም ወአድመኖት ሰላም አምን እግል ፖሊስ ሌጠ ለልተረክ ሰበት ኢኮን፣ ኩሉ ምጅተማዕ እግል ልትዓወን ወእብ እንክር እንክር ለልትርኤ ኢሀለዮት አደብ ልሳዕ ዲብ እንቱ እግል ልትከራዕ ወልሳይሕ ህዬ እብ ሕበር እግል ልትከደም ፋነው። ዲብ ምዴርየት ዐዲ ቀይሕ ወድዋራት ዲብ ዮም 26 አፕሪል ሐቆ ድህር እግል መደት ሰር ሳዐት ለዘልመት ዝላም እብ በረዳ ወወላዊላ 50 ሚሊ ሜትር ለትትቃየስ ድቅብት ዝላም ዲብ ጀራዲን ወአካል መደረት አጅሬት። እብለ ብቆት ዲብ ደገጊት ሐይነባ ወዕቡክሌጋ ዲብ 10 ሄክታር እብ መስኖ ለአትዐመር ሐምሌ ወእክል እብ ውሒዝ ወበረድ ልትደመር እት ሀላ ለትፈናተ አላት ጋላ። እምበል እሊ ዲብ አርጊዳ፣ ሩባቡር ወዱኻማ ዲብ 16 ሄክታር ለተዐመረ ሐምሌ ወነባት እለ ለሸብህ ደማር ክምሰል ጀሬት ዲቡ፣ በዐል መቅደረት ዐማር ሐምሌ ወፍሬታት አሰይድ መንግስተአብ አርአያ ሐበራ። እለ ለትመስል ዲብ መደት ሐጫር ዝላም ድቅብት ወበረዳ ዲብ ለሐልፈየ 20 ሰነት ናይ ሰልፍ ክምሰልታመ ተሐበራ። ሰብ ጀራዲን እብ ጀሀቶም፣ ዲብ ጀራዲኖም ጃሪ ለሀለ ደማር ክቡድ ሰበቱ ሰዳይት ውዛረት ሐርስ እግል ትትፈንተዮም ተሐሰበው። ሳምን ዓዳት ወርያደት ደረሳ ምዴርየት ባርንቱ ዲብ ዮም 24 ወ25 አፕሪል እብ ነያረት ሰርገለት። እላ 230 አዋልድ አንሳት ለብእቶም 500 ደረሳይ መንብታይት፣ ምግባይት ወካልኣይት ደረጀት ለሻረከው ዲበ ሳምን፣ ቂሾት መዳርስ ክምሰልሁመ ጅግራታት ርያደት፣ መዕሉማት ዓማ፣ አምር ክቱብ፣ ፍጥር ወስናዐት፣ ብስር እዴ፣ ረስም ወብዕድ ለትከምክም ዐለት። መስኡል መዳርስ ምዴርየት ባርንቱ መምህር ዳዊት ከላላ ዲበ ለሀበየ ሐብሬ፣ ሀደፍ ናይለ ሳምን በቃዐት ገሮብ ደረሳ እንዴ ተረደት፣ ተጅርበቶም ለልትባደሎ እበ አርድየት አጥፍሖት ወአፍረዮት ተጠውር ርያደት ለለአደምኖ ሸባብ ክምሰልቱ አፍሀማ። እት ደንጎባ እብ ብሕታ ክምሰልሁመ እብ ፍራቅ ወመዳርስ ለአተዐወተው ጀዋእዝ ተሀየበው። ከሓይሳም ወሓይሳት መታቅብላትና አክባር ቀበት ዐድ እትለ አትሙማም ህሌነ፣ ሐቆለ መትዐደይት በአክባር ካርጅ እግል ንምጸኩም ቱ። አክባር ካርጅ። ኢራን መቅደረተ ዐስከርየት እግል ተአተርድ ምስል ቻይና ትወድዩ ለህሌት ተድሪብ ሕበር እግል ተአዳቀቡ ክምሰል ተሐበረት። ለተድሪብ ምና እብ አሜሪካ ላልትመራሕ ድወል ምውዳቅ ጸሓይ እግል ልምጸእ ለቀድር መቃወማት እግል ትጋብህ ሴድያይ ክምሰልቱ ውዛረት ድፋዕ ኢራን ሻርሐት ህሌት። ለውዛረት ዕላቀት ዐስከርየት ክልኢተን ለድወል ዲብ ተድሪብ ሕበር ሌጠ ክምሰል ኢትትሐደድመ ወድሐት ህሌት። ኢራን ክም አተላላይ ናይላ ናይ ዐስከርየት መቅደረታ እግል ተአተርድ ወድዩ ለህሌት ጅህድ፣ ዲበ ሐልፈ ወርሕ ማርስ ምስል ቻይና ወሩስያ እንደ ገብአት ተድሪብ ዐስከርየት ክምሰል ወዴት ልትዘከር። ለተድሪብ ሱላሲ ዲብ አድመኖት አምን መንጠቀት ዶር ውቁል ክምሰል ቡ ለድወል ሕቡራት ተን። ቅብለት ኮርያ ለአሜሪካ ወግብለት ኮርያ ዲበ ሐልፈ ሰለስ አምዕል ለአፈረመ ዲብ ዐስከርየት ሐዳስ ረድ ፍዕል ክምሰል ተህይብ ዲበ፣ ዲብ ዮም 29 አፕሪል ሐዘረት። ቅብለት ኮርያ ለበሊስ ሚ ክምሰልቱ እስክ እላ ተውዴሕ ምንመ ይሀበት፣ ጀርቤ ጽዋር ነወውየት እግል ትግባእ ክምሰል ቀድር ላኪን፣ ብዝሓም ጀሃት ፈርሀቶም ሸርሖ ህለው። እብሊ ህዬ ኢመስኩበት ሽብህ ጀዚረት ኮርያ ዲብ ሐርብ ዐስከርየት እግል ትትበደል ክምሰል ቀድር መሐልሊን ዐስከርየት ጌማሞም ለህይቦ ህለው። አሜሪካ ወግብለት ኮርያ ምን ቅብለት ኮርያ እግል ትምጸእ ለአትቀድር ፈርሀት እግል ልጋብሃ እብላ ትብል ምስምሳ፣ ዲብ አርድ ግብለት ኮርያ ጽዋር ነወዊ እግል ልትወተድ ዲበን ለቀድረ ሳብማሪናት እግል ልትፈረራ ዲብ ውፋቅ ሐቆላ በጽሐያ፣ ኢመስኩበት ሽብህ ጀዚረት ኮርያ እግል ትትኬለም ክምሰል ቀድር ዲብ ልሸራሕ ጻንሕ ቱ። ቻይና ለብዲበን ብዝሓት ድወል ለእትፋቅየት እብ በርናምጅ እግል ኢመስኩበት እግል ልኬልማ ለገብአት ክምሰልታ ሸክወተን ሐቆ ቀደመያ ሳቃሃ ጻንሓተን። ወራታት ዐስከርየት ሕበር ናይ አሜሪካ ወግብለት ኮርያ ለአግደ ሰበብ ኢመስኩበት ሽብህ ጀዚረት ኮርያ ክምሰልቱመ ልትሐበር። ቻይና ዲብ ደውለታ ክስአት ረአስማል እግል ቲዴ አብካት ፍቱሕ ክምሰል ሀላ፣ ርኢስ ኮስታሪካ ሮድሪጎ ቻቬዝ ሐበራ። ርኢስ ቻቬዝ ምስል ወሳይል እዕላም ቻይና ዲባ ለወደያ መቃበለት፣ ናይ ዲፕሎማስየት ወእቅትሳድ ዕላቀት ክልኤ ለደውለት ሰኒ ትሄርር ክምሰል ህሌት ሐቆለ ሐበራ፣ ቻይና ዲብ ብንየት ተሕትየት ሐርስ፣ መጃላት ብዕድ ናይ ኮስታሪካ ለአትወድዩ ክስአት ረአስማል እግል ተዓብዩ ሊካ ቅዱም ሀላ። ኮስታሪካ ዲብ ቃኑን ሐቴ ቻይና ለቡታ ከብተ ለአሸርሐ ርኢስ ሮድሪጎ ቻቨዝ፣ ዕላቀት ክልኢተን ለድወል እብ ክሉ ጀዋንባ እግል አተረዶ ጅህድ ክምሰል ወደ ሐበራ። ቻይና ወኮስታሪካ ዲብ ሰነት 2007 ዕላቀት ዲፕሎማስየት ክምሰል አሰሰያ ለአሸርሕ ተቃሪር ናይ ሕር ትጃረት እትፋቅየትመ ክምሰል ፈረመያ ለአፍህም። ኮስታሪካ ምን ድወል ምግባይ አሜሪካ ለሰልፋይት ምስል ቻይና ዕላቀት ለአሰሰት ክምሰልታ ተቃሪር ለሐብር። ከግድም ሓይሳም ወሓይሳት መታቅብላትና ለእግል ዮም ምሴ ዱሉይ ዐለ አክባር እንዴ ነአተምም፣ አርእስ አክባር እግል አትፋቅደኩም። ካስ ህያብ ሕርየት ዲብ ምዴርያት ግንዳዕ፣ ሽዕብ ወደህላክ ወባጽዕ ዝያረት ወዴ ህሌት። ዲብ መንደፈረ ዲብ ዳፍዖት ሕማም መላርየት ለሻቁ አገር ሐካይም ሐምደ ረክበው። ዲብ አቅሊም ምግብ መሓደራት እግል ፖሊስ እግል ስካን ምዴርየት ጎዳይፍ ገብአ። ኢራን መቅደረተ ዐስከርየት እግል ተአተርድ ከድም ክምሰል ህሌት ሸርሐት። ቅብለት ኮርያ እግል አሜሪካ ወግብለት ኮርያ ተሐዚር ሀበተን። ቻይና ወኮስታሪካ ዕላቀተን እግል ለአተርዳ ክምሰል ልትፋሀማ ተሐበራ። ከግድም ሓይሳም ወሓይሳት መታቅብላትና ለእግል ዮም ምሴ ዱሉይ ዐለ አክባር ዲብለ አትሙማም ህሌነ፣ ምስል ለተርለ በራምጃትና ነሐድገኩም።